ምን ተለቪዝዮን ኤርትርያ ሰላም እቀድም፣ ሓይሳም ወሓይሳት መተቅብለትና፣ እግለ ሰዓት ለለዳላ አኽባር ቀበት ዐድ ወኻርጅ እቀድመኩም። ሰልፍ አርእስ አኽባር። እድንያይት አምዕል ሙደርሲን እብ ደረጀት ወጠን ዘከረት። ሐረስቶት ሙዲርየት ስነይ አዝረአቶም ዲብ ደረጀት ሰኔት ክምሰል ሀለ ሸርሐው። ቃይድ ፖሊስ እቅሊም ግብለት ዲብ ሙዲርያት ዐረዘ ወሰገነይቲ ሰሚናር ወዳ። እትሓድ ኤውሮጳ ዲብ ሰኖታት ቅሩብ ክቡድ ኢመስኩበት እቅትሳድ ክምሰል ጀረ ዲቡ ልትሐበር። ዲብ አሜሪካ እበ ለጀረ ብቆት ሞጅ ዝያድ 600 ነፈር ክምሰል ሞተው ተሐበረ። ቅብለት ኮርያ አባይ እግል ጋብሆት አጽዋር ነወውየት ክምሰል ትትነፈዕ አሸረት። ተፋሲል አኽባር። 5 ኦክቶበር እድንያይት አምዕል ሙደርሲን ዮም 4 ኦክቶበር እብ ደረጀት ወጠን ዲብ አስመረ ትዘከረት። ዲብላ መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩሱፍ ሳይቅ ወካይል መሓብር ወጠን ወሙደርሲን ለሐድረው በርናምጅ ዲብ ምህሮ ተቅይር ፈዓሊ እግል ልምጸእ ለአግዳ መሰል ሰኒ ላቱ ወለቀርር ሙደርስ ክምሰልቱ ለአሸረ መስኡል መሕበር ሙደርሲን ኤርትርያ መምህር ስምኦን መሓሪ፣ መቅደረት ምህነት ወከሃላት ሙደርሲን እግል ትጠወር ገብእ ለጸንሐ ጅህድ እግል ልተረድ ተሐሰበ። ሙደርስ በህለት እብ ትሉሉይ ለደርስ ወብሑሳት ለወዴ ሰበት ቱ፣ ሙደርሲን ዲብ ረአስ ለሀለ እግሎም አምር ወመቅደረት እብ ናይ ኖሶም መባደረት ዲብ ምህሮ ተቅይር እብ ፍዕል እግል ለአምጽኦ እምበል ሕላሌ ጅህድ እግል ሊደው ወለአትፋቀዳ መምህር ስምኦን፣ መሕበር ሙደርሲን ኤርትርያ ዋጅብ ደውሩ ክምሰል ለአገዴ ሐበረ። ዲብለ መናሰበት ለአምዕል ለሸርሕ ዕፌ ፈን ቀርብ ዲብ ሀላ፣ ዲብ አተረዶት ሙደርሲን ለረከዘ ሰሚናር እብ ሰብ መቅደረት ገብአ። ሐድ 29,000 ነፈር ለቡ መሕበር ሙደርሲን ኤርትርያ እት ሰነት 1996 ዐዱ መሕበር ሙደርሲን ዓለም ወአፍሪቅያ ክምሰል ገብአ ወሳይቁ ለሐበር። 5 ኦክቶበር እድንያይት አምዕል ሙደርሲን እብ ደረጀት ወጠን 28ይት ኢነታ፣ እብ ደረጀት ዓለም ህዬ 31ይት ኢነታ ትዘከር ህሌት። ዲብ ሙዲርየት ስነይ ዲብ ሐርስ ከረም ለሸቁ ሐረስቶት አዝርእቶም ዲብ ደረጀት ሰኔት ክምሰል ሀላ ሸርሐው። ዮም ዓመት ዲብ ወቅተ ለአስተብዴት ከረም ቅዝር መትመዳት ሰኒ ወቅያስ ሰኒ ሰበት አተላሌት፣ ሐረስቶትመ እብለ ሓለት እለ እንደ ትናየተው ወራታቶም አጊድ ሰበት አታመው አዝርእቶም ዲብ ደማነት ለለህይብ ደረጀት ባጽሕ ክምሰል ሀላ ሐበረው። አሰይድ መሐመድ ኑር መሐመድ ዐሊ፣ አሰይድ ዘወልዲ ጊላይ ወአሰይድ ተስፋ ህይወት ተሾመ እተ ለህበው ሐብሬ፣ ወቅቱ እንደ ዐቅበ ለልሰርገል ወራታት ሐርስ ፍገሪት ሰኔት ክምሰል ትትረከብ ምኑ እንደ ወደሐው፣ እተይ ሰኒ እግል ልርከቦ መስኢት ክምሰል ቦም አፍሀመው። መስኡል መክተብ ሐርስ ዲብለ ሙዲርየት ሻበት ለምለም ዘርአይ እብ ጀሀታ፣ ዮም ዓመት ሐድ 17,000 ሄክታር እንደ ተሐረሰ፣ ማሼለ፣ ብልቱግ ወስምስም ክምሰል ተዐመረ ሐቆለ ሸርሐት፣ እበ ለዐለት ከረም ቅዝር ሐረስቶት ዲብ ሕፍዘት ማይ ወትርበት እበ ለወደው ሽቁል አዝረአቶም ዲብ ደረጀት ሰኔት ወሊድ ባጽሕ ክምሰል ሀላ ሐበረት። ዲብ ደንጎባ ዕሙር ለሀለ አርድ ሐረስቶት ግራሆም ምን ባልዒን እግል ልታብዖ ምን ነድ እግል ልትሐፈዞ ህዬ አትፋቀደት። ቃይድ ፖሊስ እቅሊም ግብለት ኮሎኔል ዘሚካኤል ተክልያ ዲብ ሙዲርያት ዐረዛ ወሰገነይቲ እግል ስካን ወዲብለ ድዋር ለነብሮ አንፋር ቅዋት ድፋዕ ዲብ ሐሸሞት ቃኑን ወዳፍዖት ጀራይም ለረከዘ ሰሚናር ወዳ። እት ዮም 24 ሰፕተምበር ዲብ ማይ ድማ፣ እት ሄለል ኦክቶበር ሄኒ ዲብ ሰገነይቲ እተ ለገብአ ሰሚናር፣ ኮሎኔል ዘሚካኤል ገለገለ ለእብ ሸባባት ለልትረአ ጀራይም ወዐገብ እግል ልትከራዕ ዶር ዋልዴን፣ ሜርሐት ድያናት ወመሳኒት ስናት እግል ልትትወቀል አትፋቀዳ። ዲብ ሰልፋይ ስስ ወርሕ ናይ እለ ሰነት ጎና፣ እት እቅሊም ግብለት ክምሰልሁመ እብ ደረጀት ለሙዲርየት ናይ ለጀረ ዐገብ ጀራይም ኪደት ቃኑን ናይ ትራፊክ ወመደረቱ እብ ተፋሲር ሐቆለ ትቀደመ ሄኒ፣ እግል ጋብሆት እተ ለገብእ ጅህድ ጀሀት ሕኩመት ዲብ ወቀሎት ፈዛዐት እብ ለትወቀለት እግል ልሽቀው ተሐሰበ። ምን ቃይዲን ውሕዳት ቅዋት ድፋዕ ሌተና ኮሎኔል ተኪኤ ገብራይ ወሙዲር ሙዲርየት ሰገነይቲ አሰይድ ዐብዱልቃድር ሓጅ እብ ጀሀቶም፣ አድመኖት አምን ድዋር ወዐቂብ አርወሐት ወሙምተለካት እግል ፖሊስ ሌጠ ለልተረክ ዳይ ክምሰል ኢኮን፣ ኩሉ ጀሃት ሙጅተማዕ አውለውየት እንደ ሀባ እግል ልሽቀ ዲቡ ሄኒ ትፋነው። ሙሻርከት ብጀሀቶም ጀራይም እብ ትሉሉይ ለለአጅሩ ለትገብእ ቀራመት እግል ትተረድ፣ ምስል አራዲ ለልትጻበጥ ኢመፋሀመት እግል ሐል ልርከብ፣ ፈዓልየት አዋጅ አራዲ ዲብ ፍዕል እግል ልውዓል፣ ክምሰልሁመ ዋልዴን አጀኒቶም እብ አደብ ሰኒ እግል ረበዮት እብ ለትወቀለት እግል ልክደሞ ለልብል አራእ ቀደመው። መክተብ ማዕበል ወመንገፎ እጅትማዕየት ዲብ ሙዲርየት ማይ ምነ እግል 95 ሕጉዛም ደረሰ አላት ምህሮ እብ ሰዳይት ሀባ። እላ እግል መደት ሰነት ለከድም ከራሪስ ወአቅሉም ለከምክም ሰዳይት ጾር ዓይላት ለከምክም ተዕቢኣት ምን ዐግሎ ተዕሊም ለለአረይም ክምሰልቱ መስኡለት ለመክተብ ሰይዳ ሰናይት የማነ ሐበረት። እምበል እሊ ናይ ሖል እግል ድሩስ ለለአትሐዘ አሽያእ ክምሰል ተመ እግሎም ህዬ ሐበረት። መስኡል ውሕዳት ከደማት እጅትማዕየት አሰይድ ክብሮም ፍሻለ እብ ጃቱ፣ ሰዳይት ሕጉዛም ጃት ክፋል ናይላ ሐል እጅትማዕየት እግል አስበቆት ለገብእ ጅህድ ክምሰልቱ እንደ አሸረ፣ ሙጅተማዕ ናይ መሰዳዳይ ዓዳቱ ዝያድ እግል ልሽቄ ዲቡ አትፋቀዳ። እላ እበ ለትሸበህ ዲብ ሙዲርየት ማይ ዓይኒ እግል 87 ሕጉዛም ደረሰ እላ ለትሸበህ ሰዳይት ክምሰል ገብአት እግሎም ወኪል ኤሪና ሐበረ። ኸበር እስትሽሃድ። ቃኢድ አብያት ስጅን ወተሕዲስ እቅሊም ቅብለት በሐር ቀያሕ ገዲም ሙናድል ኮሎኔል መሐመድ ሰዒድ ዐሊ እብራሂም እት ዮም 3 ኦክቶበር ዲብ 74 ሰነት ዕምሩ አስተሽሀዳ። ዲብ ወርሕ አፕሪል ሰነት 1975 ዲብ ተናዚም ቅዋት ሸዐብ ተሕሪር ኤርትርያ ለትነዘመ ኮሎኔል መሐመድ ሰዒድ ዲብ መደት ንዳል እግል ሕርየት ዲብ ቅስም ተዕሊም ወዕቅባይ ሰውረት እብ ለትፈናተ ሰልጠት ሐቆ ሕርየት ህዬ አስክ አምዕል እስትሽሃዱ ቃኢድ ስጅን ወአትሐደሶት እቅሊም ቅብለት በሐር ቀያሕ እንደ ገብአ እግል ሸዕቡ ወወጠኑ እብ መትሰባል ለከድመ ምሕሜርባይ ቱ። ሸሂድ ኮሎኔል መሐመድ ሰዒድ ዐሊ በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ዮም 4 ኦክቶበር ሰዓት 4 አልዐስር ዲብ መቅበረት ሸሃዳእ ባጽዕ ተመት። ከደማት ስጅን ወአትሐደሶት ኤርትርያ እብ እስትሽሃድ ገዲም ነፈረ ኮሎኔል መሐመድ ሰዒድ ዐሊ ለትሰመዐ ሐዘን መሪር ዲብ ሸርሕ እግል ዓኢለቱ መልያም ንዳሉ ኤማን ወሰብር ለሀበኩም ትብል። ሓይሳም መተቅብለትና፣ እስክ ለታባዕኩሙ አክባር ቀበት ዐድ ቱ፣ ሐቆላ መትዓደይት ዲብ አክባር ካርጅ እግል ንትዓዴ። እትሓድ ኤውሮጳ እተ ለመጽእ ሰኖታት ቅሩብ ዲብ ክቡድ ኢመስኩበት እቅትሳድ እግል ልእተ ክምሰል ቀድር ረኢስ ፈረንሳ ኢማኑኤል ማክሮን ሐዘረ። ለእትሓድ ናይ ኖሱ መራክዝ ዕዳጋ ወክስአት ራስማል እግል ወሰዖት ወጠወሮት ከድም ክምሰል ሀላ ረኢስ ማክሮን ሸርሐ። መትቀዳም ትጃረት እትሓድ ኤውሮጳ ክምሰል ለትሐዜ ክም ኢኮን እንደ ሐበረ ህዬኒ፣ እት ፍንገ ድወል አዕዳእ ወምኑ በራ ለገብእ መባደለት ትጃረት እግል ልተረድ ተሐሰበ። እትሓድ ኤውሮጳ መትቀዳም እቅትሳድ እግል ለአድምን ሐቆ ገብአ፣ ናይ ሐድ 900 ቢልዮን ዶላር ክስአት ማል እግል ሊዴ ገሌ ሰብ መዝ ለእትሓድ መክሮም። ምናተ፣ ለማል ሐድ 5 ምእታይት ጅምለት እተይ እትሓድ ሰበት ቱ፣ ኩለን ድወል አዕዳእ እግል ለአትፈቀ እቱ ክምሰል ኢቀድረ ልትጌመም። ገዚፍ ምን ዐስከርያይ ሜዛንየቱ ዲብ አሜሪካ ወብዕዳት መሽተርከት ለልትረከበ ዲቡ እትሓድ ኤውሮጳ፣ ናይ ኖሱ መቅደረት ዐስከርየት እግል ለአተርድ እብ ብዝሐ ሊካ ልትቀደም ክምሰል ዐላቱ ለልትሐበር። ዲብ አሜሪካ እበ ለጀራ ሄለንስ ለትሰማ ሞጅ እቡ ለሞተው አንፋር ዐደዶም ዲብ ዝያድ 600 እግል ልትወቀል ክምሰል ቀድር ልትጌመም። እብለ ብቆት አስክ እላ 200 ነፈር ክምሰል ሞተው ለሐበረው ሰብ መዝ ዐመልየት መንገፎ አርወሐት አሜሪካ፣ ብዕዳም አምኣት ለልትዐለቦ ከበሮም ባዲ ክምሰል ሀላ ወምስል ሪም ቅወት ወቅወት እብ አርወሐቶም እግል ልጽንሖ ለህሌት መቅደረት ድህርት ክምሰልታ ልትሐበር። እብ ሰበብላ ጠቢዐታይ ብቆት ሐድ 150 ቢልዮን ዶላር ለልትዋገም ናይ እቅትሳድ ከሳር ክምሰል ጀራ ለሐበረው ተቃሪር፣ 780,000 ቤት እምበል ከህረበት ክምሰል ተርፈ ተሐበረ። ወላያት ጆርጅያ፣ ፍሎሪዳ ወካሮላይና እብለ ብቆት እለ እብ ክቡድ ምን ለትደመረያ ድዋራት ተን። ሞጅ ሄለንስ እት ሰነት 2005 ዲብ አሜሪካ ሐቆለ ጀረ ካትሪና ለትሰመ እለ ለትሸበ ሞጅ ለትደቀበ ክምሰልቱ ልትሐበር። እብለ ብቆት 1800 ነፈር ክምሰል ሞተው ወአምኣት ቢልዮናት ዶላር ለልትዋገም ከሳር እቅትሳድ ክምሰል ጀራ ናይለ ዶል ተቃሪር ለአፍህሞ። ቅብለት ኮርያ መትቃወመት ምንላ ቤለተን ድወል እግል ልምጸእ ለቀድር ፈርሀት እግል ጋብሆት ጽዋር ነወውየት እንደ ኢተርፍ እግል ትትነፈዕ ክምሰል ቀድር ረኢስ ኪም ጆንግ ኡ ሐዘረ። ረኢስ ኪም እት ዮም 3 ኦክቶበር ምስል ውቁላም ቃይድን ጄሽ ናይ ደውለቱ ተለወደዩ ህድግ እቅትሳድ ቅብለት ኮርያ ለከይድ ምስዳራት በሊስ ትሩድ ክምሰል ልትሀየብ ዲቡ አፍሀማ። ቅብለት ኮርያ ዐስከራይ መቅደረታ እግል ተአተርድ ለትወዲ ወራታት እብ ለትወቀለ እትጃህ ክምሰል አተላሌቱ ለሐበረ ረኢስ ኪም ጆንግ ኡን፣ ጄሹ ዲብ ለትወቀለት ሐዝር እግል ልጽናሕ እብ ድግማን ቀራር ሓለፈ። ናይ ሕበር ወራታት ዐስከርየት አሜሪካ ወግብለት ኮርያ እግል ሽበ ጀዚረት ኮርያ ለዐበ ፈርሀት አምን ጋብእ ክምሰል ሀላቱ ለልትሐበር። ከግድም ሐይሳም ወሐይሳት መጣብለትና እግል ለሰዓት ለነዳለ አኽባር ዲብላ ትማም ሌና መታብዓትኩም ዲብ ሐምድ አርእስ አኽባር እንደ ቀረእኮ እግል እትሳረሕ። 5 ኦክቶበር እድንያይት አምዕል ሙደርሲን እብ ደረጀት ወጠን ዘከረት። ሐረስቶት ሙዴርየት ስነይ አዝረእቶም ዲብ ደረጀት ሰኔት ክምሰል ሀላ ሸርሐው። ቃይድ ፖሊስ እቅሊም ግብለት ዲብ ሙዴርያት ዐረዛ ወሰገነይቲ ሰሚናር ወዳ። እትሓድ ኤውሮፓ ዲብ ሰኖታት ቅሩብ ክቡድ ኢመስኩበት እቅትሳድ ክምሰል ጀረ ዲቡ ልትሐበር። ዲብ አሜሪካ እበ ለጀሬት ብቆት ሞጅ ሄለን ለሞቱ አንፋር ዲብ 600 እግል ልትወቀል ክምሰል ቀድር ተሐበረ። ቅብለት ኮርያ አባይ እግል ጋብሆት ጽዋር ነወየት ክምሰል ትትነፈዕ ሐበረት። ደሐን መዮም።